ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܣܕܪܐ ܬܪܝܢܐ، ܣܕܪܐ ܬܪܝܢܐ، ܡܐ ܫܩܠܚ ܕܪܫܐ ܕ22، ܕܪܫܐ ܕ22، ܦܪܬ 94، ܦܪܬ 94، ܡܐ ܫܡܐ ܕܝܗ؟ ܚܢܘܝܐ، ܚܢܘܝܐ. ܚܪܬܐ ܡܠܢ ܡܥܢܝܐ ܕܚܢܘܝܐ. ܚܢܘܝܐ، ܚܢܘܝܐ، ܐܢܫ. ܐܝ ܐܠܦ ܘܠܐ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܐܢܫ، ܐܝ ܐܠܦ ܒܟܬܒܐ ܒܣ ܠܐ ܩܪܝܐ. ܬܡܠܚ ܐܢܫ، ܝܡܠܚ ܐܢܫ، ܐܢܫ. ܐܕܠܩ ܫܪܓܐ ܒܝܡܡܐ، ܠܐ ܝܡܠܚ ܒܝܡܡܐ، ܒܝܡܡܐ، ܐܝ ܐܠܦ ܠܐ ܩܪܝܐ ܐܠܐ ܒܝܡܡܐ. ܘܣܡܗ ܩܕܡܘܗ. ܘܚܕ ܐܬܡܪ ܠܗ، ܐܬܡܪ ܠܗ. ܐܬܡܪ ܠܗ. ܦܝܫܐ ܪܚܬܐ ܡܗܕܟ ܟܬܝܒܐ ܠܝ. ܐܬܡܪ ܠܗ، ܐܬܡܪ ܠܗ. ܐܬܡܪ ܠܗ ܥܠ ܗܟܢ ܦܢܝ ܕܟܠܗܘܢ ܚܢܘܝ̈ܐ ܕܚܕܪܝ ܗܐ ܙܒܢܝܢ ܘܡܙܒܢܝܢ، ܙܒܢܝܢ ܘܡܙܒܢܝܢ. ܘܠܘܬ ܠܐ ܐܢܫ، ܗܪ ܡܚܕܝܐ ܝܠܗ ܐܢܫ، ܩܪܒ. ܘܣܘܪܬ ܕܘܢܝ ܐܢܫܐ ܠܐ ܚܙܝܢ ܠܝ، ܘܣܘܪܬ ܕܘܢܝ ܐܢܫܐ ܠܐ ܚܙܝܢ ܠܝ. ܡܛܠ ܗܢܐ ܐܢܗܪܬ ܫܪܚܐ ܐܝܟܢܐ ܕܢܚܙܘܢܢ، ܕܢܚܙܘܢܢ. ܟܬܒܢ ܚܕ ܪܚܬܐ ܝܠܗ. ܕܢܚܙܘܢܢ. ܐܝ ܐܝܓܝ ܠܩܪܝܐ، ܢܚܙܘܢܢ، ܕܢܚܙܘܢܢ، ܕܢܚܙܘܢܢ، ܕܢܚܙܘܢܢ. ܕܝܐ ܡܢܗܪܢܐ، ܐܝܐ ܚܢܟܝ ܝܠܗ ܟܪܝܬܐ ܝܠܗ، ܪܒܐ ܝܠܗ ܟܪܝܬܐ، ܡܢܗܪܢܐ ܠܗܘ. ܚܢܘܝܐ ܝܥܢܝ ܚܢܘܬܝ. ܗܘ ܕܝܩܡ ܕܘܟܢ̈ܐ ܩܪܝ ܫܡܐ ܕܝܗ ܚܢܘܝܐ. ܐܚܢܝ ܐܝܬܠܢ ܚܢܘܬ ܓܘ ܡܕܪܫܬܐ ܕܝܙܝܬܘ ܙܒܢܝܬܘ ܠܗ ܡܢܕܝܢ̈ܐ ܡܢ ܕܝܗ. ܐܘܐ ܚܢܘܝܐ ܕܝܙܝܬܘ ܙܒܢܝܬܘ ܡܢܕܝܢ̈ܐ ܡܢ ܕܝܗ. ܟܠ ܕܙܒܢ ܡܙܒܢ ܡܢܕܝܢ̈ܐ ܓܘ ܕܘܟܢ̈ܐ ܩܪܝ ܠܗ ܚܢܘܝܐ. ܚܢܘܝܐ. ܚܢܘܝܐ ܐܢܫ ܐܕܠܩ ܫܪܚܐ ܒܝܡܡܐ ܘܣܡܗ ܩܕܡܘܗ. ܚܢܘܝܐ ܐܘ ܚܢܘܬܝ، ܐܘ ܐܢܫ، ܐܘ ܚܢܘܝܐ. ܐܝ ܡܠܚܐ ܗܘܐ ܫܪܝܐ، ܫܪܚܐ، ܫܡܠܐ، ܚܙܢܝ ܦܢܕܐ، ܚܙܐ ܡܐ ܐܝ ܡܠܚܐ ܗܘܐ، ܐܝ ܡܠܚܐ ܗܘܐ ܒܝܘܡܐ ܘܣܡܗ ܩܕܡܐ ܬܘܐ ܠܗ ܩܡ ܕܝܗ. ܒܝܘܡܐ، ܝܘܡܐ، ܡܠܝܚ ܕܠܐ، ܡܠܝܚ ܙܝܐ. ܐܘ ܡܠܚܐ ܗܘܐ ܠܗ ܚܙܐ ܫܡܠܐ، ܫܪܚܐ، ܫܪܝܐ، ܚܙܢܝ ܡܐ ܡܢܕܝ ܝܠܗ، ܐܟܐ ܕܝܗ ܡܐ ܡܢܕܝ ܦܝܫܐ ܕܝܗ، ܦܝܫܐ ܒܪܩܐ، ܡܠܚܐ ܠܗ ܒܪܩܐ. ܡܬܘ ܠܗ ܩܡ ܕܝܗ. ܘܚܕ ܐܬܡܪ ܠܗ، ܘܚܕ ܐܬܡܪ ܠܗ ܥܠ ܗܟܐ، ܘܟܕ ܩܡ ܐܡܪܝ ܠܗ ܥܠ ܗܕܟܐ. ܝܥܢܝ ܕܝܠܗ ܡܠܚܐ، ܦܢܝ. ܐܡܪܗ ܛܠ ܕܝ ܚܙܢܝ ܐܬܝ ܒܝܘܡܐ ܗܘܬ ܡܠܚܐ ܫܪܝܐ ܘܡܬܘܐ ܩܡܘܟ، ܛܡܐ ܠܝܬ ܚܙܝܐ، ܝܥܢܝ ܛܡܐ. ܦܢܝ ܕܟܠܗܘܢ ܚܢܘܝ̈ܐ ܕܚܕܪܝ. ܟܠܝܗܝ ܐܢܐ ܕܘܟܢ̈ܐ ܕܝܠܗ ܚܕܪ̈ܘܢܐ ܕܝܠܗ ܡܪ̈ܙܢܝ. ܗܐ ܙܒܢܝܢ ܘܡܙܒܢܝܢ، ܗܘܠܗ ܙܒܢܐ ܘܡܙܒܘܢܐ. ܟܠ ܥܕܢܐ ܗܘܠܗ ܙܒܢܐ ܘܡܙܒܘܢܐ. ܘܠܘܬ ܠܐ ܐܢܫ ܩܪܒ، ܘܟܣܠܝ ܐܦ ܚܕ ܐܢܫܐ ܠܐ ܝܠܗ ܩܪܒܐ. ܐܦ ܚܕ ܓܗܐ ܠܐ ܝܠܗ ܥܒܪܐ ܓܘ ܕܘܟܢ̈ܐ. ܘܣܘܪܬ ܕܘܢܝ ܐܢܫܐ ܠܐ ܚܙܝܢ ܠܝ، ܐܢܐ ܚܫܘܠܝ ܐܢܫܐ ܠܐ ܝܠܗ ܚܙܝܐ ܠܝ، ܡܗܕܟ ܠܐ ܝܠܗ ܐܬܝܐ ܟܣܠܝ. ܐܦ ܐܢܐ ܩܡ ܠܝ ܡܠܗܐ ܠܝ ܫܡܠܐ ܘܡܬܘ ܠܝ ܐܟܐ ܕܚܙܐ ܠܝ ܐܢܫܐ ܐܕܝ ܙܒܢܝ ܡܢܝ. ܡܛܠ ܗܢܐ ܐܢܗܪ ܫܪܚܐ ܐܝܟܢܐ ܢܚܙܘܪ ܡܪܐ، ܣܒܒ ܡܩܡ ܗܕܟ ܡܠܚܐ ܠܝ ܫܪܚܐ ܫܡܠܐ ܩܕ ܐܢܫܐ ܚܙܝ ܗܘܐ ܠܝ، ܩܕ ܐܢܫܐ ܚܙܝ ܗܘܐ ܐܬܝ ܗܘܐ ܙܒܢܝ ܗܘܐ ܡܢܝ، ܡܢ ܗܕܟ ܝܠܗ ܚܢܘܝܐ، ܝܠܗ ܚܢܘܝܐ، ܐܝܐ ܝܠܗ. ܕܝܐ ܐܝܓܝ ܦܪܝܩܐ ܠܢ، ܐܝܐ ܠܝܬ ܠܗ ܕܘܪܫܐ ܚܢܘܝܐ. ܚܢܘܝܐ ܠܝܬ ܠܗ ܕܘܪܫܐ. ܒܬ ܐܙܠܚ ܚܕ ܕܪܫܐ ܐܚܪܢܐ، ܕܪܫܐ ܕ23، ܕܪܫܐ ܕ23. ܫܩܠܢ ܕܪܫܐ ܕ23. ܦܪܬ ܟܡܐ ܝܠܗ؟ ܦܪܬ 96. ܟܝܣܐ ܐܒܝܕܐ. ܫܡܐ ܕܝܗ ܡܐ ܡܢܕܝ ܝܠܗ؟ ܫܡܐ ܕܝܗ ܝܠܗ ܟܝܣܐ ܐܒܝܕܐ، ܝܥܢܝ ܟܝܣܐ ܬܠܝܩܐ. ܟܝܣܐ، ܟܝܣܐ ܐܒܝܕܐ، ܝܥܢܝ ܟܝܣܐ ܬܠܝܩܐ. ܚܙܐ ܟܝܣܐ ܡܐ ܡܢܕܝ ܬܠܝܩܐ؟ ܟܝܣܐ ܕܫܟܪ، ܟܝܣܐ ܕܪܙܐ، ܟܝܣܐ ܕܙܘܙ̈ܐ، ܟܝܣܐ ܕܚܕ ܡܢܕܝ ܐܚܪܢܐ ܕܡܐ ܡܢܕܝ ܕܝܗ ܦܝܕܢܝ. ܕܪܫܐ ܕ23، ܡܪܢ ܦܪܬ 94، ܡܦܚܠܬܐ 96. ܟܝܣܐ ܐܒܝܕܐ. ܓܒܪܐ، ܐܦ ܚܕ ܠܐ ܝܠܗ ܡܬܘ ܦܬܚܐ ܪܫ ܓܡܠ، ܟܬܒܢ ܠܗ ܩܕ ܝܕܥܝܬܘܢ. ܐܟܐ ܠܐ ܝܠܗ ܡܬܐ، ܐܟܐ ܐܝܬܠܢ ܦܬܚܐ ܪܫܐ. ܓܒܪܐ. ܓܒܪܐ، ܓܘܪܐ، ܚܕ ܓܘܪܐ، ܓܒܪܐ. ܥܬܝ ܬܝܪܐ، ܟܕ ܐܙܠ ܗܘܐ، ܟܕ ܐܙܠ ܗܘܐ ܐܘ ܐܙܠ ܗܘܐ. ܐܙܠ ܗܘܐ. ܡܨܚ ܐܡܪܚ ܠܗ ܐܙܠ ܗܘܐ، ܐܝܐ ܡܒܛܠܚ ܠܗ، ܐܙܠ ܗܘܐ. ܚܕܟܡܐ ܐܡܪܝ ܠܗ ܐܙܠ ܗܘܐ ܙܐ ܕܘܙ ܝܠܗ، ܒܣ ܐܘ ܒܠܙ ܕܘܙ ܐܙܠ ܗܘܐ. ܐܙܠ ܗܘܐ، ܐܙܠ ܗܘܐ، ܐܙܠ ܗܘܐ. ܐܝ ܗܪ ܗܘ ܝܠܗ ܒܛܠܬܐ ܐܙܠ ܗܘܐ. ܐܝ ܕܝܗ ܬܪܢܝ ܒܛܘܠ ܠܗ، ܠܐ ܩܪܝ ܠܗ ܐܙܠ ܗܘܐ. ܐܘ ܐܙܠ ܗܘܐ ܙܐ ܕܘܙ ܝܠܗ، ܒܣ ܐܘ ܒܘܫ ܕܘܙ ܐܙܠ ܗܘܐ. ܐܙܠ ܗܘܐ ܒܚܕ ܝܘܡ ܠܫܘܩܐ، ܢܦܠ ܡܢܗ ܟܝܣܐ ܡܠܐ ܙܘܙ̈ܐ، ܗܘܪ ܡܠܐ ܙܘܙ̈ܐ. ܘܠܐ ܝܕܥ ܒܗ، ܘܠܐ ܝܕܥ ܒܗ. ܝܕܥ ܒܗ. ܝܕܥ ܒܗ. ܐܝܡܢ ܕܚܙܐ ܠܗ ܝܘܕ، ܐܚܬܝ ܙܥܘܪ̈ܐ ܝܬܘܢ ܝܕܥܝܬܘܢ ܝܘܕ، ܚܕ ܛܦ ܚܘܕ ܩܪܝ ܐܝ، ܗܘ ܕܩܪܝ ܠܗ ܐܝ، ܐܝ ܫܝܬܐ ܐܚܪܬܐ ܐܝ، ܡܚܙܝ ܗܘܐ، ܐܝ. ܐܟܐ ܒܐܟ ܐܠܦ ܝܠܗ ܩܪܝܐ، ܒܐܟ ܐܠܦ، ܒܣ ܬܐ ܠܗ ܐܝܐ، ܗܕܟ ܩܪܝܐ، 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 ܠܐ ܦܝܫܐ ܗܕܟܐ، ܝܕܥ ܒܗ. ܘܠܐ ܝܕܥ ܒܗ، ܘܚܙܐ ܫܒܪܐ ܙܥܘܪܐ ܠܟܝܣܐ، ܝܥܢܝ ܠܟܝܣܐ، ܠܟܝܣܐ، ܘܫܩܠܗ ܘܪܗܐ ܕܒܬܪ ܥܬܝܪܐ ܟܕ ܩܥܐ. ܕܕܐ، ܕܕܐ، ܗܐ ܟܝܣܐ ܕܢܦܠ ܡܢܟ. ܘܫܩܠ ܥܬܝܪܐ ܠܟܝܣܐ، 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 ܠܐ ܐܡܪܚ ܚܝܣܐ، ܠܟܝܣܐ ܝܠܗ. ܘܘܕܝ، ܘܘܕܝ، ܩܠܐ ܒܬ ܐܙܠ ܘܘ. ܘܘܕܝ ܠܫܒܪܐ. ܘܚܕ ܨܒܥܐ، ܘܚܕ ܠܐ ܟܕ، ܘܚܕ ܨܒܥܐ ܕܢܬܠ ܠܗ. ܐܦ ܝܪܝܟܬܐ ܝܠܗ. ܕܢܬܠ ܠܗ. ܕܢܬܠ ܠܗ. ܟܠܗ ܚܝܠܐ. ܕܢܬܠ ܠܗ ܡܕܡ. ܠܐ ܩܒܠ ܫܒܪܐ. ܘܚܪܒܗ ܥܬܝܪܐ ܘܐܡܪ، ܘܚܪܒܗ ܥܬܝܪܐ ܘܐܡܪ، ܩܠܐ ܒܬ ܐܙܠ ܘܘ. ܛܘܒܐ ܠܐܒܗ̈ܐ، ܠܐ ܠܐܒܗ̈ܐ، ܠܐܒܗ̈ܐ. ܕܐܝܬܠܗܘܢ، ܕܐܝܬܠܗܘܢ، ܐܘ ܕܐܝܬܠܗܘܢ، ܕܐܝܬܠܗܘܢ ܐܘ ܕܐܝܬܠܗܘܢ. ܕܐܝܬܠܗܘܢ، ܕܐܝܬܠܗܘܢ. ܐܚܢܢ ܬܡܪܚ ܕܐܝܬܠܗܘܢ، ܐܝܐ ܟܕ ܘܚܠܐ ܒܣ ܩܠܐ ܚܠܐ ܕܐܝܬܠܗܘܢ. ܕܐܝܬܠܗܘܢ ܒܢܝ̈ܐ ܛܒܐ ܐܝܟ ܗܢܐ. ܕܝܐ ܦܝܐ ܡܢ ܗܪܢܐ ܠܗ ܚܘ ܚܙܐ ܡܐ ܡܢܕܝ ܝܠܗ. ܟܝܣܐ ܐܒܝܕܐ، ܝܥܢܝ ܟܝܣܐ ܬܠܝܩܐ. ܬܠܝܩܐ. ܢܦܝܠܐ ܡܢܗ ܕܝ ܬܠܩ ܠܗ، ܬܠܩ ܠܗ، ܠܐ ܚܙܐ ܠܗ، ܬܠܩ ܗܘܐ ܠܗ، ܚܫ ܗܘܐ ܠܗ. ܓܒܪܐ ܥܬܝܪܐ ܟܕ ܐܙܠ ܗܘܐ ܒܚܕ ܝܘܡ ܠܫܘܩܐ. ܓܒܪܐ ܚܕ ܙܢܓܝܢܐ، ܪܒܐ ܝܗܘܐ ܙܢܓܝܢܐ، ܚܕ ܝܘܡܐ ܗܘܐ ܚܫܐ ܠܫܘܩܐ. ܠܫܘܩܐ، ܢܦܠ ܡܢܗ ܟܝܣܐ ܡܠܐ ܙܘܙ̈ܐ، ܢܦܠ ܡܢܗ ܕܝ ܚܕ ܟܝܣܐ ܗܘܐ ܡܠܝܐ ܙܘܙ̈ܐ، ܚܕ ܟܝܣܐ ܗܘܐ ܡܠܝܐ ܙܘܙ̈ܐ. ܘܠܐ ܝܕܥ ܒܗ، ܘܠܐ ܝܕܥ ܠܗ ܕܢܦܠ ܡܢܗ ܕܝܗ، ܠܐ ܝܕܥ ܠܗ ܕܢܦܠ ܡܢܗ ܕܝܗ، ܚܫܐ، ܚܫܐ ܗܪ ܡܢܗ ܕܝܗ، ܠܐ ܝܠܗ ܢܦܝܠܐ. ܘܚܙܐ ܫܒܪܐ ܙܥܘܪܐ ܠܟܝܣܐ ܘܫܩܠܗ، ܩܡ ܚܙܐ ܠܗ ܚܕ ܝܠܐ ܙܥܘܪܐ ܠܗܘ ܟܝܣܐ ܘܩܡ ܫܩܠ، ܡܚܘܕܐ ܚܘ ܙܥܘܪܐ. ܐܚܬܘܢ ܕܐܟܝ ܕܐܡܪ ܟܡ ܕܝ ܚܙܝܬܘܢ، ܚܙܝܬܘܢ ܠܓܘ ܡܕܪܫܬܐ، ܚܙܝܬܘܢ ܠܓܘ ܣܗܐ، ܚܙܝܬܘܢ ܠܕܘܟܢ̈ܐ، ܩܡܬܢ ܒܩܪܝܬܘܢ ܚܒܪ̈ܢܝܟܘܢ ܕܐܢܝ ܝܠܗ، ܘܚܪܬܐ ܠܐ ܦܠܛ ܠܗ ܕܐܢܝ، ܡܣܠܡܝܬܘܢ ܠإدارة، إدارة ܒܚܙܝܐ ܕܐܢܝ ܝܠܗ ܛܬ ܝܗܒܠܗ ܝܠܗ. ܐܦ ܗܘ ܗܕܟ ܩܡ ܚܙܐ ܠܗ، ܐܟܐ ܩܘܡܬܐ ܓܘ ܡܕܪܫܬܐ ܐܡܝܪ ܠܗ ܗܕܟ ܥܒܕ ܕܘܟܢ̈ܐ ܐܚܪ̈ܢܐ ܚܙܝܬܘܢ، ܠܐ ܫܩܠܝܬܘܢ ܠܗ، ܐܢ ܝܕܥܝܬܘܢ ܡܪܐ ܕܐܢܝ ܝܠܗ، ܒܩܪܝܬܘܢ ܕܐܢܝ ܝܠܗ ܘܚܪܝܐ، ܐܢ ܠܐ ܦܠܛ ܠܗ ܕܐܦ ܚܕ ܚܪܝܐ، ܗܠܐ ܠܐ ܝܠܗ ܛܠܝܟܘܢ، ܦܝܫ عوافي ܗܘܐ ܠܘܟܘܢ. ܐܦ ܗܘ ܘܚܙܐ ܫܒܪܐ ܙܥܘܪܐ ܠܟܝܣܐ ܘܫܩܠ، ܩܡ ܫܩܠ ܠܗ. ܘܪܗܐ ܕܒܬܪ ܥܬܝܪܐ ܟܕ ܩܥܐ. ܥܪܩ ܠܗ ܒܬܪ ܕܐܘܐ ܙܢܓܝܢܐ ܘܨܪܚܐ. ܕܕܐ، ܕܕܐ، ܥܡܘ، ܥܡܘ، ܡܪܐ ܥܡܘ، ܥܡܘ، ܡܡܝ، ܡܡܝ، ܕܕܐ، ܕܕܐ. ܗܐ ܟܝܣܐ ܕܢܦܠ ܡܢܟ، ܐܘܐ ܟܝ ܗܘܠ ܐܘ ܟܝܣܐ ܢܦܠ ܡܢܘܟ. ܘܫܩܠ ܥܬܝܪܐ ܠܟܝܣܐ ܘܥܒܕܝ ܠܫܒܪܐ، ܩܡ ܫܩܠ ܠܗ ܐܘ ܙܢܓܝܢܐ ܟܝܣܐ، ܘܫܟܪ ܠܗ ܐܘ ܝܠܐ ܙܥܘܪܐ، ܐܡܪܬ ܒܣܝܡܐ ܪܒܐ ܩܡ ܚܙܬ ܠܗ. ܘܚܕ ܨܒܥܐ ܕܢܬܠ ܠܗ ܡܢ ܕܡ، ܩܡ ܒܣܡܐ ܠܗ ܕܝܠܗ ܗܘܐ ܠܗ ܚܕ ܡܢܕܝ ܦܘܠܛ ܠܗ ܙܘܙ̈ܐ ܒܝܗܒܐ ܠܗ ܡܢܗ، ܩܡ ܚܙܐ ܠܗ هدية ܩܡ ܕܝܠܗ ܗܘܐ ܠܗ. ܠܐ ܩܒܠ ܫܒܪܐ، ܠܐ ܩܒܠ ܠܗ، ܐܡܪ ܐܢܐ ܠܐ ܫܩܠܢ. ܟܙܒ ܒܕܝ ܐܡܪ ܠܐ ܫܩܠܢ. ܘܚܪܒܗ ܥܬܝܪܐ ܘܐܡܪ، ܚܪܒ ܒܕܝܗ، ܩܡ ܓܘ ܫܩܠ ܒܕܝ ܙܢܓܝܢܐ ܘܐܡܪܗ: ܛܘܒܐ ܠܐܒܗ̈ܐ ܕܐܝܬܠܗܘܢ ܒܢܝ̈ܐ ܛܒܐ ܐܝܟ ܗܢܐ. ܐܡܪܗ ܛܘܒܐ ܠܗܘ ܒܒܐ ܘܝܡܐ ܕܐܝܬܠܗ ܒܢܘܢ̈ܐ ܨܦܝܝ ܡܐܟ ܕܐܘܐ. ܐܡܪܗ ܛܘܒܐ ܠܐܢܐ ܒܒܐ ܘܝܡܐ ܕܗܘܐ ܠܗ ܗܘ ܕܐܝܬܠܗ ܒܢܘܢ̈ܐ ܨܦܝܝ ܡܐܟ ܕܐܘܐ. ܐܦ ܗܘ ܐܝܬܠܗ ܕܘܪܫܐ، ܕܘܪܫܐ ܕܝܝ ܡܦܠܛܚ ܠܗ، ܐܝܢ ܡܫܝܢܐ، ܩܕ ܟܕ ܐܚܢܝ ܕܘܪܫܐ ܕܝܗ. ܕܘܪܫܐ. ܡܐ ܝܠܗ ܕܘܪܫܐ ܕܝܢ؟ ܕܘܪܫܐ. ܠܐܝܟܐ ܐܙܠܐ ܗܘܐ ܥܬܝܪܐ؟ مثلا ܒܬ ܐܡܪܢ ܐܠܦ ܝܠܗ. ܐܢܐ ܒܬ ܥܒܕܢ ܐܠܦ، ܠܐ ܝܠܗ ܟܬܝܒܐ ܐܠܦ، ܒܣ ܒܬ ܥܒܕܢ. ܠܐܝܟܐ ܐܙܠܐ ܗܘܐ ܥܬܝܪܐ؟ ܠܐܝܟܐ ܗܘܐ ܚܫܐ ܗܘܐ ܥܬܝܪܐ؟ ܥܬܝܪܐ ܐܙܠܐ ܗܘܐ ܒܚܕ ܝܘܡ ܠܫܘܩܐ، ܐܙܠܐ ܗܘܐ ܠܫܘܩܐ. ܠܫܘܩܐ، ܒܣ ܬܪܐ ܒܚܕ ܝܘܡ ܠܫܘܩܐ. ܒܚܕ ܝܘܡ ܠܐܝܟܐ؟ ܠܫܘܩܐ. ܐܝ ܒܣ ܡܐ ܒܥܝ ܡܢܢ؟ ܠܐܝܟܐ ܚܫܐ؟ ܒܪܚܫܐ ܗܘܐ ܠܫܘܩܐ، ܐܙܠܐ ܗܘܐ ܠܫܘܩܐ. ܒܚܕ ܝܘܡ ܠܫܘܩܐ، ܒܬ ܐܡܪ ܐܙܠܐ ܗܘܐ ܠܫܘܩܐ. ܡܢܝ ܢܦܠ ܡܢܗ؟ ܒܝܬ، ܗܠ ܡܪܐ ܡܢܝ ܢܦܠ ܡܢ ܕܐܘܐ ܙܢܓܝܢܐ، ܡܢ ܕܐܘܐ ܓܒܪܐ؟ ܡܢܝ ܢܦܠ ܡܢܗ؟ ܟܝܣܐ ܕܙܘܙ̈ܐ. ܗܠ ܕܝ ܡܪܐ ܐܡܪܝ ܟܝܣܐ ܕܫܟܪܐ ܝܗܘܐ، ܟܝܣܐ ܕܪܙܐ ܝܗܘܐ، ܟܝܣܐ ܕܩܡܚܐ ܝܗܘܐ، ܟܝܣܐ ܕܚܙܐ ܕܡܢ ܕܝܗܘܐ. ܐܟܐ ܠܐ، ܡܪܐ ܟܝܣܐ ܕܙܘܙ̈ܐ. ܡܢܝ ܢܦܠ ܡܢܗ ܕܝܗ؟ ܟܝܣܐ ܕܙܘܙ̈ܐ. ܡܢܘ ܚܙܐ ܠܟܝܣܐ ܓܡܠ؟ ܒܬ ܐܡܪܚ ܐܚܢܝ ܐܝ ܓܡܠ ܝܠܗ، ܠܐ ܝܠܗ ܟܬܝܒܐ، ܒܣ ܐܚܢܝ ܒܬ ܐܡܪܚ. ܡܢܘ ܚܙܐ ܠܟܝܣܐ؟ ܡܢܘ ܚܙܐ ܟܝܣܐ؟ ܝܥܢܝ ܩܡ ܚܙܐ ܠܗ ܟܝܣܐ ܕܙܘܙ̈ܐ. ܫܒܪܐ ܙܥܘܪܐ ܚܙܐ ܟܝܣܐ. ܫܒܪܐ ܝܠܗ ܙܥܘܪܐ. ܡܚܘܕܝܟܘ. ܫܒܪܐ ܙܥܘܪܐ ܚܙܐ ܟܝܣܐ. ܚܕ ܝܠܐ ܙܥܘܪܐ ܩܡ ܚܙܐ ܠܟܝܣܐ. ܡܢܝ ܐܡܪ ܥܬܝܪܐ؟ ܡܐ ܐܡܪܗ ܐܘ ܙܢܓܝܢܐ ܛܠܐ ܕܝܗ؟ ܐܡܪ ܥܬܝܪܐ، ܐܡܪ ܥܬܝܪܐ: ܛܘܒܐ. ܛܘܒܐ، ܝܥܢܝ ܚܢܐ ܠܗ، ܚܙܝ، ܛܘܒܐ. ܚܙܝ ܠܐܢܐ ܒܒܐ ܘܝܡܐ، ܚܢܐ ܠܗ ܐܢܐ ܒܒܐ ܘܝܡܐ، ܛܘܒܐ ܠܐܒܗ̈ܐ. ܠܒܒܐ ܘܝܡܐ ܕܐܝܬܠܗܘܢ، ܕܐܝܬܠܗܝ. ܕܐܝܬܠܗܘܢ. ܡܐ ܕܐܝܬܠܗܘܢ؟ ܒܢܝ̈ܐ، ܒܢܝ̈ܐ ܛܒܐ. ܐܝܟ ܗܢܐ، ܐܝܟ ܕܐܘܐ. ܛܘܒܐ ܠܐܢ ܒܒܐ ܘܝܡܐ ܕܐܝܬܠܗ ܚܕ ܒܪܘܢܐ ܨܦܝܝ ܡܐܟ ܕܐܘܐ، ܐܝܟ ܗܢܐ ܐܘܐ، ܗܢܐ. ܛܘܒܐ ܠܐܒܗ̈ܐ ܕܐܝܬܠܗܘܢ ܒܢܝ̈ܐ ܛܒܐ ܐܝܟ ܗܢܐ. ܐܦ ܐܝܐ ܦܪܩ ܠܗ، ܩܡ ܝܕܥܚ ܠܗ ܕܝܗ ܒܫܩܠܚ ܐܢܝ ܡܢ ܐܘܢܓܠܝܘܢ ܩܕܝܫܐ، ܡܢ ܟܬܒܐ ܩܕܝܫܐ، ܚܙܐ ܡܪܢ ܡܠܘܦ ܠܗ ܐܢܝ ܟܬܒܐ ܩܕܝܫܐ. ܐܝ ܟܠܗ ܩܡ ܩܪܚ ܠܗ، ܟܠܗ ܩܡ ܩܪܚ ܠܗ، ܫܡ ܕܝܠܝ ܥܒܕܐ ܠܗ ܝܘܬܪܢܐ ܡܢ ܟܬܒܐ ܩܕܝܫܐ، ܡܢ ܐܘܢܓܠܝܘܢ ܩܕܝܫܐ. ܓܘ ܟܠܗ ܐܝܬܠܗ ܐܢܝ ܒܝܐ، ܓܘ ܣܕܪܐ ܚܡܝܫܝܐ ܘܫܬܝܬܝܐ، ܗܘܢܐ ܡܫܘܪܝܐ ܡܢ ܐܘܢܓܠܝܘܢ ܩܕܝܫܐ، ܐܚܟܝ ܦܪܩܬܐ ܕܕܪܣܐ ܝܠܗ ܐܘܢܓܠܝܘܢ ܩܕܝܫܐ. ܨܦܬ ܪܒܝܥܝܐ ܐܝ ܡܢ ܣܦܪܐ ܕܒܪܝܬܐ. ܐܟܐ ܠܗ ܚܪܬܐ ܕܝܗ ܡܢ ܐܘܢܓܠܝܘܢ ܩܕܝܫܐ. ܡܢ ܐܘܢܓܠܝܘܢ ܩܕܝܫܐ، ܡܢ ܟܬܒܐ ܩܕܝܫܐ ܝܠܗ ܡܦܠܛܢܐ، ܡܢ ܐܘܢܓܠܝܘܢ ܩܕܝܫܐ. ܚܙܐ ܕܝܢܝ ܡܢܗ ܝܠܗ ܕܡܬܝ ܠܗ. ܕܪܫܐ ܕ24 ܡܢ ܐܘܢܓܠܝܘܢ ܩܕܝܫܐ، ܦܪܐ ܕ100، صفحة ܕ100. ܡܢ ܐܘܢܓܠܝܘܢ ܩܕܝܫܐ. ܗܐ ܚܢܐ ܟܠ ܐܝܠܢܐ، ܕܐܟܝ ܕܐܡܪܬ ܠܗ ܐܢܐ ܐܚܪܢܐ، ܟܠ ܐܝܬܠܢ ܘܘ ܓܘ ܒܩܪܝܐ ܒܣ ܠܐ ܟܬܒܐ. ܟܠ ܐܝܠܢܐ ܛܒܐ ܦܐܪ̈ܐ ܫܦܝܪ̈ܐ ܥܒܕ. ܐܝܠܢܐ ܕܝܢ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ. ܠܐ ܡܫܟܚ ܐܝܠܢܐ ܛܒܐ ܦܐܪ̈ܐ ܒܝܫ̈ܐ ܠܡܥܒܕ، ܘܠܐ ܐܝܠܢܐ ܒܝܫܐ ܦܐܪ̈ܐ ܛܒ̈ܐ ܠܡܥܒܕ. ܟܠ ܐܝܠܢܐ ܕܠܐ ܥܒܕ ܦܐܪ̈ܐ ܛܒ̈ܐ ܡܬܦܣܩ. ܗܘܪ ܕܐܟܝ ܩܪܝܢ ܠܗ ܓܠܕ ܓܠܕ ܝܠܗ ܡܬܦܣܩ. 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 ܘܒܢܘܪܐ ܢܦܠ، ܘܒܢܘܪܐ ܢܦܠ. ܡܐ ܕܝܢ ܡܢ ܦܐܪܝܗܘܢ، ܦܐܪܝܗܘܢ. ܐܦ ܦܐܪܝܗܘܢ ܠܐ ܝܠܗ ܡܬܦܬܚܐ. ܦܐ، ܗܐ؟ ܐܝܐ، ܪܝܗܘܢ. ܡܢ ܦܐܪܝܗܘܢ، ܐܝ، ܐܢ ܐܝܬܠܢ ܡܬܚ ܠܗ. ܡܢ ܦܐܪܝܗܘܢ. ܬܕܥܘܢ ܐܢܘܢ، ܬܕܥܘܢ ܐܢܘܢ. ܡܬܝ ܙܝܢ 7، ܝܘܕ ܙܝܢ 17، ܟܦ 20، ܕܝܗ ܒܩܪܝܢ ܠܗ. ܡܢ ܐܘܢܓܠܝܘܢ ܩܕܝܫܐ، ܝܥܢܝ ܐܝܐ ܡܢ ܟܬܒܐ ܩܕܝܫܐ ܝܠܗ ܡܦܠܛܠܗ. ܐܝܢܝ ܐܡܝܪ ܠܗ ܚܕ ܡܢ ܐܪܒܥܐ ܐܘܢܓܠܣܛ̈ܐ، ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ، ܐܝܬܠܢ ܐܪܒܥܐ ܐܘܢܓܠܣܛ̈ܐ، ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ، ܐܘܐ ܝܠܗ ܡܬܝ. ܐܟܐ ܗܐ ܚܢܐ ܟܠ ܐܝܠܢܐ ܛܒܐ ܦܐܪ̈ܐ ܫܦܝܪ̈ܐ ܥܒܕ، ܠܡܪܐ ܗܕܟܐ ܟܠ ܐܝܠܢܐ ܨܦܝܝ ܦܐܪ̈ܐ ܨܦܝܝ ܒܬ ܥܒܕ. ܐܝܠܢܐ ܕܝܢ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ، ܐܝܠܢܐ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ. ܐܝܐ ܗܘܐ ܠܗ ܡܚܝܐ ܠܐ ܐܟܐ ܟܝܣܐ ܐܒܝܕܐ. مثلا ܕܝܐ ܐܘ ܟܝܣܐ ܗܘܐ ܚܙܝ ܠܗ ܚܕ ܝܠܐ ܐܚܪܢܐ، ܥܝܠ ܕܝܠܗ ܗܘܝܐ ܡܠܦܬ ܠܗ ܡܢܕܝ ܨܦܝܝ ܘܡܢܕܝ ܚܘܪܒܐ. ܠܐ، ܐܢ ܒܝܬܘܬܐ ܕܝܠܗ ܗܘܝܐ ܡܪܬܐ ܛܠ ܕܝ ܟܠ ܡܢܕܝ ܕܚܙܬ ܠܗ، ܝܗܒܬ ܛܡܪ ܕܝܗ ܕܠܐ ܗܘ ܗܪܡܐ ܚܛܝܬܐ ܝܠܗ، ܩܡ ܗܘܐ ܡܠܦܬ ܠܗ، ܗܘܐ ܡܠܦܬ ܠܗ ܡܢ ܩܡ ܚܙܐ ܠܗ ܐܘ ܟܝܣܐ، ܩܡ ܝܗܒܠ ܠܗ ܛܡܪ ܕܝܗ. ܐܘ ܡܪ ܕܝܓܝ ܙܢܓܝܢܐ ܝܗܘܐ، ܟܝܣܐ ܕܝܠܗ ܗܘܐ ܙܘܙ̈ܐ ܠܐ ܫܩܠ ܠܗ. ܒܣ ܐܢ ܗܘܐ ܚܕ ܐܚܪܢܐ، ܠܐ ܗܘܐ ܡܠܦ ܠܗ ܐܢܫ̈ܐ ܕܒܝܬ ܕܝܗ، ܚܙܝ ܠܗ ܒܬ ܫܩܠ ܠܗ ܘܕܪܝ ܠܗ ܓܝܒ ܕܝܗ ܘܢܒܠ ܠܗ ܗܝܒܠ ܛܒܒ ܘܝܡܐ ܕܝܗ. ܗܝܓܗ ܐܝܐ ܝܠܗ ܡܪܐ، ܐܝܐ ܝܥܢܝ معناه ܥܝܠܐ ܕܝܝ ܚܘܫ تربية ܝܠܗ ܗܘܬ ܠܗ ܡܢ ܗܕܟ. ܐܦ ܗܘ ܡܪܐ، ܗܢ ܟܠ ܐܝܠܢܐ ܛܒܐ ܦܐܪ̈ܐ ܫܦܝܪ̈ܐ ܒܝܗܒܠ. ܠܐ ܚܕ ܐܝܠܢܐ ܕܠܐ ܗܘ ܨܦܝܝ ܒܝܗܒܠ ܦܐܪ̈ܐ ܛܒ̈ܐ، ܬܘ ܨܦܝܝ ܠܐ ܝܗܒܠ ܦܐܪ̈ܐ ܗܢ ܨܦܝܝ. ܠܐ، ܟܠ ܐܝܠܢܐ ܛܒܐ ܦܐܪ̈ܐ ܫܦܝܪ̈ܐ ܒܝܗܒܠ. ܐܝܠܢܐ ܕܝܢ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ، ܐܝܠܢܐ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ. ܐܝ، ܐܘܬ ܗܘܝܐ، ܥܝܠܐ ܕܝܝ، تربية ܕܝܝ، ܒܒܘ ܘܝܡܐ ܕܝܝ ܡܠܦܝ ܠܗ ܚܘܪܒܘܬܐ ܒܬ ܐܙܠ ܒܬܪ ܚܘܪܒܘܬܐ، ܡܠܦܝ ܠܗ ܨܦܝܘܬܐ ܒܬ ܐܙܠ ܒܬܪ ܨܦܝܘܬܐ، ܒܬ ܐܡܪܝ ܛܠܐ ܒܢܘܢܝ، ܠܐ ܐܙܠܝܬܘܢ، ܠܐ ܡܨܠܝܬܘܢ ܬܐ ܚܒܪ̈ܢܘܟܘܢ، ܠܐ ܥܒܕܝܬܘܢ ܫܪ ܡܢܝܗܝ، ܠܐ ܓܢܒܝܬܘܢ، ܠܐ ܥܒܕܝܬܘܢ ܗܕܟܐ. ܚܕܟܡܐ ܫܒܬ ܐܡܪܝ، ܐܚܬܘܢ، ܡܪܐ ܥܒܕܝܟܘܢ ܡܐ، ܝܥܢܝ ܚܒܪܘܟܘܢ ܡܚܐ ܠܘܟ ܐܦ ܐܬ ܡܚܬ، ܡܨܠܐ ܠܘܟ ܐܦ ܐܬ ܡܨܠܬ، ܐܢ ܫܩܠ ܚܕ ܡܢܕܝ ܡܢܘܟ ܐܬ 10 ܡܢܕܝܢ̈ܐ ܫܩܠܬ ܡܢܘܟ، ܠܐ، ܠܐ ܒܪܝܐ ܗܕܟ. ܐܟܐ ܠܐ، ܡܠܦܝ ܠܗ ܡܢܕܝܢ̈ܐ ܨܦܝܝ. ܗܕܟܐ ܐܝܐ ܝܠܗ ܡܪܐ، ܗܢ ܟܠ ܐܝܠܢܐ ܛܒܐ ܦܐܪ̈ܐ ܫܦܝܪ̈ܐ ܥܒܕ، ܐܝܠܢܐ ܕܝܢ ܒܝܫܐ ܦܐܪ̈ܐ ܒܝܫ̈ܐ ܥܒܕ. ܠܐ ܡܫܟܚ ܐܝܠܢܐ ܛܒܐ ܕܦܐܪ̈ܐ ܒܝܫ̈ܐ ܠܡܥܒܕ. ܗܘ ܡܪܐ ܠܐ ܚܙܚ ܢܝ ܐܝܠܢܐ ܛܒܐ ܦܐܪ̈ܐ ܒܝܫ̈ܐ ܒܬ ܥܒܕ. ܟܘ ܐܝܠܢܐ ܨܦܝܝ ܦܐܪ̈ܐ ܒܝܫ̈ܐ ܠܐ ܥܒܕ. ܟܘ ܒܒܐ ܕܡܠܦ ܨܦܝܘܬܐ ܛܐ ܒܢܘܢ̈ܐ ܕܝܗ ܠܐ ܥܒܕ ܚܘܪܒܘܬܐ. ܡܠܦ ܨܦܝܘܬܐ ܒܬ ܥܒܕ ܨܦܝܘܬܐ، ܡܠܦ ܚܘܪܒܘܬܐ ܒܬ ܥܒܕ ܚܘܪܒܘܬܐ. ܘܠܐ ܐܝܠܢܐ ܒܝܫܐ ܦܐܪ̈ܐ ܛܒ̈ܐ ܠܡܥܒܕ. ܐܘ ܐܝܠܢܐ، ܐܘ ܒܒܐ ܘܝܡܐ ܡܠܦܝ ܒܝܫܘܬܐ ܛܐ ܒܢܘܢܝ̈ܗܝ، ܠܐ ܡܨܝ ܥܒܕܝ ܨܦܝܘܬܐ ܣܒܒ ܠܐ ܡܠܦ ܠܗ ܠܒܝܫܘܬܐ ܠܡܪܐ. ܘܠܐ ܐܝܠܢܐ ܒܝܫܐ ܦܐܪ̈ܐ ܛܒ̈ܐ ܠܡܥܒܕ. ܐܘ ܐܝܠܢܐ ܕܗܘܐ ܒܝܫܐ، ܕܠܐ ܒܪܝ ܒܕܝܗ، ܠܐ ܡܨܝ ܥܒܕ ܐܝܠܢܐ ܨܦܝܝ. ܟܠ ܐܝܠܢܐ ܕܠܐ ܥܒܕ ܦܐܪ̈ܐ ܛܒ̈ܐ ܠܡܪܐ، ܟܠ ܐܝܠܢܐ ܕܠܐ ܥܒܕ ܦܐܪ̈ܐ ܛܒ̈ܐ، ܡܬܦܣܩ ܘܢܘܪܐ ܢܦܠ. ܩܛܥ ܠܗ ܘܕܪܝ ܠܗ ܓܘ ܢܘܪܐ. ܐܦ ܐܝܐ ܟܠ ܒܪܢܫܐ ܕܥܒܕ ܦܘܠܚܢܐ ܠܐ ܨܦܝܝ، ܝܘܡܐ ܕܡܐܬ، ܝܘܡܐ ܕܢܘܚܡܐ ܒܬ ܐܩܕ ܓܘ ܢܘܪܐ ܕܓܗܢܐ، ܒܬ ܗܘܐ ܒܝܩܕܐ ܓܘ ܢܘܪܐ ܕܓܗܢܐ، ܘܐܢܝ ܕܥܒܕܝ ܨܦܝܘܬܐ ܙܐ ܐܢܝ ܒܬ ܗܘܝ ܓܘ ܦܪܕܝܣܐ، ܓܘ ܓܢܬܐ ܕܒܒܘܗ ܐܠܗܐ. ܡܕܝܢ ܡܢ ܦܐܪ̈ܝܗܘܢ ܬܕܥܘܢ ܐܢܘܢ، ܗܕܟܐ ܡܢ ܦܐܪ̈ܐ ܒܬ ܝܕܥܚ ܠܗܝ، ܟܠ ܚܕ ܡܢ ܦܐܪ̈ܐ ܕܝܗ ܒܬ ܝܕܥܚ ܠܗܝ. ܡܢܝ ܐܡܝܪܗ؟ ܡܬܝ ܙܝܢ 7، ܝܘܕ ܙܝܢ 17، ܟܦ 20. ܒܬܪ ܡܢ ܕܐܝ ܠܝܬܠܢ ܕܘܪܫܐ ܡܢ ܐܘܢܓܠܝܘܢ ܩܕܝܫܐ. ܐܝܬܠܢ ܡܢܝܢ̈ܐ، ܚܕܟܡܐ ܡܢܝܢ̈ܐ، ܗܘܠܗ ܟܬܝܒܐ ܠܢ ܒܣܘܪܬ. ܐܚܢܝ ܒܬ ܐܡܪܚ ܠܗܝ، ܚܙܢܝ ܡܐ ܩܪܝ. ܐܢܐ ܗܕܟܐ ܒܬ ܐܡܪܢ ܠܗ ܚܘܫ شفوياً، ܚܙܐ ܡܐ ܩܪܝ. ܒܣ ܗܕܝ ܗܕܝ ܒܬ ܐܡܪܢ. ܐܠܦ ܝܥܢܝ ܚܕ. ܐܠܦ ܝܥܢܝ ܚܕ. ܒܝܬ ܬܪܝ. ܓܡܠ ܬܠܬܐ. ܕܠܬ ܐܪܒܥܐ. ܗܐ ܚܡܫܐ. ܘܘ ܐܫܬܐ. ܙܝܢ ܫܒܥܐ. ܚܝܬ ܬܡܢܝܐ. ܛܝܬ ܬܫܥܐ. ܝܘܕ 10. ܡܠܐ ܡܛܐ ܠܢ ܗܠ 10؟ ܡܫܪܚ 11. ܚܕ ܓܗܐ. ܝܘܕ ܐܠܦ 11. ܝܘܕ ܒܝܬ 12. ܝܘܕ ܓܡܠ 13. ܝܘܕ ܕܠܬ 14. ܝܘܕ ܗܐ 15. ܝܘܕ ܘܘ 16. ܝܘܕ ܙܝܢ 17. ܝܘܕ ܚܝܬ 18. ܝܘܕ ܛܝܬ 19. ܟܦ 20. ܐܟܐ ܕܐܟܝ ܝܠܗ، ܐܟܐ ܕܐܟܝ ܝܠܗ. ܟܦ ܐܠܦ 21. ܟܦ ܒܝܬ 22. ܟܦ ܓܡܠ 23. ܟܦ ܕܠܬ 24. ܟܦ ܗܐ 25. ܟܦ ܘܘ 26. ܟܦ ܙܝܢ 27. ܟܦ ܚܝܬ 28. ܟܦ ܛܝܬ 29. ܠܡܕ 30. ܐܢܐ ܝܕܥܚ ܠܗܝ. ܝܘܕ 10، ܟܦ 20، ܠܡܕ 30، ܡܝܡ 40، ܢܘܢ 50، ܣܡܟܬ 60، ܥܐ 70، ܦܐ 80، ܨܕܐ 90، ܩܘܦ 100. ܐܢ ܐܢܐ ܝܕܥܚ ܠܗܝ ܡܬܚܢܝ ܐܠܦ ܡܢܗ ܦܝܫܝ ܗܕܟ. ܕܝܡ ܛܝܠܢܝ ܠܡܕ. ܠܡܕ ܐܠܦ 31، ܠܡܕ ܒܝܬ 32، ܠܡܕ ܓܡܠ 33، ܠܡܕ ܕܠܬ 34، ܠܡܕ ܗܐ 35، ܠܡܕ ܘܘ 36، ܠܡܕ ܙܝܢ 37، ܠܡܕ ܚܝܬ 38، ܠܡܕ ܛܝܬ 39، ܡܝܡ 40. ܡܝܡ ܐܠܦ 41، ܡܝܡ ܒܝܬ 42، ܡܝܡ ܓܡܠ 43، ܡܝܡ ܕܠܬ، 44. ܡܝܡ ܗܐ، 45. ܡܝܡ ܘܘ، 46. ܡܝܡ ܙܝܢ، 47. ܡܝܡ ܚܝܬ، 48. ܡܝܡ ܛܝܬ، 49. ܢܘܢ، 50. ܢܘܢ ܐܠܦ، 51. ܢܘܢ ܒܝܬ، 52. ܢܘܢ ܓܡܠ، 53. ܢܘܢ ܕܠܬ، 54. ܢܘܢ ܗܐ، 55. ܢܘܢ ܘܘ، 56. ܢܘܢ ܙܝܢ، 57. ܢܘܢ ܚܝܬ، 58. ܢܘܢ ܛܝܬ، 59. ܣܡܟܬ ܥܐ. ܣܡܟܬ ܐܝܐ ܦܝܫܐ 60. ܣܡܟܬ ܐܠܦ، 61. ܣܡܟܬ ܒܝܬ، 62. ܣܡܟܬ ܓܡܠ، 63. ܣܡܟܬ ܕܠܬ، 64. ܣܡܟܬ ܗܐ، 65. ܣܡܟܬ ܘܘ، 66. ܣܡܟܬ ܙܝܢ، 67. ܣܡܟܬ ܚܝܬ، 68. ܣܡܟܬ ܛܝܬ، 69. ܥܐ، 70. ܥܐ ܐܠܦ، 71. ܥܐ ܒܝܬ، 72. ܥܐ ܓܡܠ، 73. ܥܐ ܕܠܬ، 74. ܥܐ ܗܐ، 75. ܥܐ ܘܘ، 76. ܥܐ ܙܝܢ، 77. ܥܐ ܚܝܬ، 78. ܥܐ ܛܝܬ، 79. ܦܐ، 80. ܦܐ ܐܠܦ، 81. ܦܐ ܒܝܬ، 82. ܦܐ ܓܡܠ، 83. ܦܐ ܕܠܬ، 84. ܦܐ ܗܐ، 85. ܦܐ ܘܘ، 86. ܦܐ ܙܝܢ، 87. ܦܐ ܚܝܬ، 88. ܦܐ ܛܝܬ، 89. ܨܕܐ، 90. ܨܕܐ ܐܠܦ، 91. ܨܕܐ ܒܝܬ، 92. ܨܕܐ ܓܡܠ، 93. ܨܕܐ ܕܠܬ، 94. ܨܕܐ ܗܐ، 95. ܨܕܐ ܘܘ، 96. ܨܕܐ ܚܝܬ، 97. ܨܕܐ ܙܝܢ، ܡܦܚܠܬܐ، 97. ܨܕܐ ܚܝܬ، 98. ܨܕܐ ܛܝܬ، 99. ܩܘܦ، 100. ܐܢܐ ܒܟܬܒܢ ܠܘܟܘܢ ܐܟܐ، ܒܣ ܐܢܐ ܝܕܥܝܬܘܢ ܠܗ، ܟܠܗ ܒܝܕܥܝܬܘܢ ܠܗ. ܐܟܐ ܡܢ ܐܟܐ. ܐܠܦ، ܚܕ. ܒܝܬ، ܬܪܝ. ܓܡܠ، ܬܠܬܐ. ܕܠܬ، ܐܪܒܥܐ. ܗܐ، ܚܡܫܐ. ܘܘ، ܐܫܬܐ. ܙܝܢ، ܫܒܥܐ. ܚܝܬ، ܬܡܢܝܐ. ܛܝܬ، ܬܫܥܐ. ܝܘܕ، 10. ܟܦ، 20. ܠܡܕ، 30. ܡܝܡ، 40. ܢܘܢ، 50. ܣܡܟܬ، 60. ܥܐ، 70. ܦܐ، 80. ܨܕܐ، 90. ܩܘܦ، 100. ܕܝܢ ܐܢܐ ܝܕܥܚ ܠܗ ܒܝܕܥܚ ܠܗ، ܗܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܟܐ 10. ܟܦ ܦܝܫܐ 20، ܠܡܕ 30، ܡܝܡ 40، ܢܘܢ 50، ܣܡܟܬ 60، ܥܐ 70، ܦܐ 80، ܨܕܐ 90، ܩܘܦ 100. ܐܢܐ ܐܚܪܢܐ ܓܝ ܟܠ ܡܫܪܝ ܒܗܕܟ. ܐܟܐ ܕܐܟܝ ܡܫܪܝ، مثلا ܐܟܐ ܐܝܬܠܢܝ. ܒܣ ܬܝܕܥܝܬܘܢ ܕܐܟܝ ܦܝܫܝ. ܡܠܬ ܠܢܝ ܝܘܕ. ܬܡܠܚܢܝ ܝܘܕ ܐܠܦ، ܝܥܢܝ ܝܘܕ ܒܝܬ، ܝܘܕ ܓܡܠ، ܝܘܕ ܕܠܬ، ܝܘܕ ܗܐ، ܝܘܕ ܘܘ، ܝܘܕ ܙܝܢ، ܝܘܕ ܚܝܬ، ܝܘܕ ܛܝܬ. ܣܩܠܝ ܣܛܝܠܝ. ܚܘ ܬܡܪܢ ܠܘܟܘܢ، ܝܘܕ ܐܠܦ 11، ܝܘܕ ܒܝܬ 12، ܝܘܕ ܓܡܠ 13، ܝܘܕ ܕܠܬ 14، ܝܘܕ ܗܐ 15، ܝܘܕ ܘܘ 16، ܝܘܕ ܙܝܢ 17، ܝܘܕ ܚܝܬ 18، ܝܘܕ ܛܝܬ 19، ܠܡܕ ܐܟܐ 20، ܐܢܐ ܨܠܝܠܝ ܪܒܐ. ܠܡܕ ܝܘܕ ܐܟܐ ܒܬ ܐܡܪܢ ܟܦ 20، ܠܡܕ 30، ܡܝܡ 40، ܢܘܢ 50، ܣܡܟܬ 60، ܥܐ 70، ܦܐ 80، ܨܕܐ 90، ܩܘܦ 100. ܐܢܐ 20، 30، 40، 50، 60، 70، 80، 90، 100. ܐܢܐ ܒܣ ܝܕܥܝܬܘܢ ܚܙܢ ܕܐܟܝ ܦܝܫܝ. ܐܟܐ ܡܠܐ ܠܗ ܟܦ، ܬܡܠܚ ܟܦ ܐܠܦ. ܡܫܪܢ ܟܦ ܐܠܦ. ܟܦ ܐܠܦ 21. ܟܦ ܒܝܬ 22. ܟܦ ܓܡܠ 23. ܟܦ ܕܠܬ 24. ܟܦ ܗܐ 25. ܟܦ ܘܘ 26. ܟܦ ܙܝܢ 27. ܟܦ ܚܝܬ 28. ܟܦ ܛܝܬ 29، 30. ܡܠܐ ܐܡܪܝ ܐܝܐ. 21، 22، 23، 24، 25، 26، 27، 28، 29، ܗܘܠ 30. ܐܟܐ، ܒܬܪ ܕܐܝܓܗ ܡܒܬܕܐ ܠܡܕ. ܡܠܐ ܡܫܘܪܐ ܠܢ ܗܠ 29 ܠܡܕ 30، ܬܡܠ ܗܪ ܚܕ ܓܪܬܐ، ܠܡܕ ܐܠܦ. ܗܪ ܟܠܗ ܗܕܟ ܕܘܕܢܐ، ܐܢ ܦܪܩܐ ܚܙܝ، ܦܪܩܐ ܕܐܢܐ ܓܪ ܗܕܟ ܝܠܗ. ܠܡܕ ܐܠܦ 31، ܠܡܕ ܒܝܬ 32، ܠܡܕ ܓܡܠ 33، ܠܡܕ ܕܠܬ 34، ܠܡܕ ܗܐ 35. ܠܡܕ ܗܐ 35، ܠܡܕ ܘܘ 36، ܠܡܕ ܙܝܢ 37، ܠܡܕ ܚܝܬ 38، ܠܡܕ ܛܝܬ 39، ܡܝܡ 40. ܕܟܬܒܢܐ. 31، 32، 33، 34، 35، 36، 37، 38، 39، 40. ܨܠܝܢ ܡܠܐ ܡܝܡ. ܚܕ ܓܪܬܐ ܡܝܡ ܐܠܦ. ܡܝ ܡܝܡ ܝܠܗ ܦܠܓܝܬܐ. ܡܝܡ ܐܠܦ، ܡܝܡ ܒܝܬ، ܡܝܡ ܓܡܠ، ܡܝܡ ܕܠܬ، ܡܝܡ ܗܐ، ܡܝܡ ܘܘ، ܡܝܡ ܙܝܢ، ܡܝܡ ܚܝܬ، ܡܝܡ ܛܝܬ. ܢܘܢ. 41، 42، 43، 44، 45، 46، 47، 48، 49، ܗܘܠ 50، ܟܬܒܬܐ 50. ܐܟܐ ܢܘܢ، ܚܕ ܓܪܬܐ ܡܫܪܚ، ܢܘܢ ܐܠܦ. ܢܘܢ ܐܠܦ، ܢܘܢ ܒܝܬ، ܢܘܢ ܓܡܠ، ܢܘܢ ܕܠܬ، ܢܘܢ ܗܐ، ܢܘܢ ܘܘ، ܢܘܢ ܙܝܢ، ܢܘܢ ܚܝܬ، ܢܘܢ ܛܝܬ. ܢܘܢ ܐܠܦ، 51، 52، 53، 54، 55، 56، 57، 58، 59، ܗܘܠ ܐܬܐ ܠܗ 60. 60. ܕܝܗ ܒܬ ܥܒܕܚ ܣܡܟܬ ܐܠܦ. ܣܡܟܬ ܐܠܦ، ܣܡܟܬ ܒܝܬ، ܣܡܟܬ ܓܡܠ، ܣܡܟܬ ܕܠܬ، ܣܡܟܬ ܗܐ، ܣܡܟܬ ܘܘ، ܣܡܟܬ ܙܝܢ، ܬܕܢܐ ܓܘܪܬܐ، ܣܡܟܬ ܙܝܢ، ܣܡܟܬ ܚܝܬ، ܣܡܟܬ ܛܝܬ، ܬܕܝܐ ܒܪܕܚ 70، ܐܝܐ، 61، 62، 63، 64، 65، 66، 67، 68، 69، ܒܬ ܐܬܝܐ 70. ܒܬܪ ܕܐܝܓܗ ܚܕܐ ܓܗܐ ܐܬܝܐ.